ନାଟକ। ନାଟକ। ଏ ବର୍ଷର ସୁପରହିଟ୍ ନାଟକ। ନାଟକ। ମୀନା କାନ୍ଦୁଛି ଟାଟି କୋଣରେ। ମୀନା କାନ୍ଦୁଛି ଟାଟି କୋଣରେ। ମୁଇଁ ଘର ଭିତରେ ଯା ବୋଲିଥିଲି। ଏକା କଥା। ହଁ। କେବେ? କେବେ? କେଉଁ ଦିନ? କେଉଁ ଦିନ? ଅନୁସନ୍ଧାନ କରନ୍ତୁ। କରନ୍ତୁ। ତାର ଅନୁସନ୍ଧାନ ମୂଳକ ନାଟକ। ନାଟକ। ସାରା ପଶ୍ଚିମ ଓଡ଼ିଶାରେ, ହଁ। ସାରା ଓଡ଼ିଶାରେ, ହଁ। ଚାଞ୍ଚଲ୍ୟ ସୃଷ୍ଟି କରିଥିବା ସମ୍ବଲପୁରୀ ନାଟକ। ହଁ। ବେଡ଼ି ଲାଜୁଛୁ, ଦାଦା ନେ ବୋଲୁ। ବଲବା, ହଁ। ନିଶ୍ଚୟ ବଲବା। ମୁଇଁ ମାମୁ ବଲବା କାଁ ବୋଲିଥିଲି। ହଁ, ହଁ। ଦାଦା ବଲବା ବୋଲଛୁ ତ? ହଁ। ଚଲବା। ଏ! ବାବୁରେ! ହଁ, ହଁ। ବର୍ତ୍ତମାନ ହଁ, ହଁ। ଗୁଟେ ଗୀତଟେ ଗାଉଥିଲେ, ହସା ଲାଗଲା ମତେ। ଇ ଗୁରୁ ବନ୍ଦନା ବି ହେନ୍ତାଟେ ଦେସନ୍ ବୋଲିକିରି ମୁଇଁ। ହେଁ? ହଁ, ହଁ। ଆମର ଇ ଭଟକା ପାଟି। କାଣା ଗାଇଲେ ବୋ? ଶୁନ ତ। ଏନ୍ତା ଗୀତଟେ ଗାଇବ ଯେ ନଟା ପ୍ରକାର ଗାଇନ। ଆରେ କହଲୋ ସଜନୀ, ତୁମର ଲେଖେନ୍ ତ ଗୋଟେ ବଢ଼ିଆଟେ ଗୀତ ବାଗି ଲାଗୁଥିବା ତ। ହେଁ? ଇ କହଲୋ ସଜନୀ, ତୁମର ଲେଖେନ୍ ଗୋଟେ ବଢ଼ିଆଟେ ଗୀତ ବାଗି ଲାଗୁଥିବା। ଏ ବୁଆ। ହେଥି କାଏଁ କ୍ଲାସଟେ ଅଛେ, ହେଥି ଜାତି କେନ୍ଟା, ତାର ରାଗ କାଣା, ତାର ଅବରୋହ କେନ୍ଟା, ତାର ଆବରୋହ କେନ୍ଟା, ଶୁଦ୍ଧ କେତେ, କୋମଲ କେତେ, ତାର ସମ୍ କେନ୍ଟା, ତାର ଫାଙ୍ଗ କେନ୍ଟା, ଜାନିଛ ତୁମେ? ମୂର୍ଖ କାହା କିଏ ଅଛେ ଯେ ଠିଆ ହେଇଛେ, ସୁର୍ ନାଇଁ ପାଇବାର ତୁମେ। ଇନୁ ଲେଖି ଅଛେ, ସମ୍ ଫାଙ୍ଗ ମତେ ବତାବ ତ ଏଥିର୍, ହେ ଗୀତର। ତାର ଅବରୋହ, ଆବରୋହଟା ଟିକେ ମତେ ବତାବ। ବାବୁରେ, ଆମର ଆଗଲି ନୁ ତିନ୍ ପାର୍ଟି ଗଲେ ନ। ଲଣଗୋ, ଭସଙ୍ଗୋ ଆର୍ ହେଡ଼ଙ୍ଗୋ ଯାଇଛନ୍। ହଁ, ହଁ। ଆମେ ପିଟିଙ୍ଗୋ, ସାମକୋ ପିଟିଙ୍ଗୋ। ଶୁଣୁନ୍ ତ ଆଜ୍ଞା, ସଭା ଗୁଟେ ସମୁଦ୍ର ଏ। ହଁ, ହଁ। ଇନ ଅନେକ ଜ୍ଞାନୀ ଗୁଣୀ ମହତ୍ ବ୍ୟକ୍ତି ମାନେ ଉପସ୍ଥିତ ଅଛନ୍, ଗୁରୁଜନ ମଣ୍ଡଳୀ, ମାତୃତୁଲ୍ୟ ଅନେକ ସୁଜ୍ଞାନ ବ୍ୟକ୍ତି ମାନେ ଉପସ୍ଥିତ ଅଛନ୍। ବେଶ। ମୋର ମୀନକେତନ ଦାଦା ଗୁଟେ କହେଲା, କାଣା? ତୁମେ ଚୁନ୍ନି କାହାକୁ ବଏଲା? କାଣା ଚୋରା? ଆଜ୍ଞା, ର, ର। ଚୁନ୍ନିର ଅର୍ଥ କାଣା ଜାନିଛୁ ତୁଇ? ତୁଇ ତ ସ୍କୁଲ ନାଇଁ ଦେଖି ପହେଲା। ତୋର ଭାଷା କେନ୍ତା, ତୁଇ କେତେ ବତରିଆ ଗାହକ ଆମେ ଜାନିଛୁ। ଆର୍ ସେ ହନ୍ ହନ୍ ଲାଇନ ଅଛି ଦେଇକିରି ବରଗଡ଼ ଡିପାର୍ଟମେଣ୍ଟ ସେ ଲାଟ୍ରିନ୍ ସଫା କରୁଛେ ଯେ କି ନି? ଆରେ ଚୁନ୍ନି କେନ୍ ଜାଗାନ ୱାର୍ଡ ବ୍ୟବହାର କରାଯାସି ତୁଇ ଜାନିଛୁ? ହଁ। ଆଜ୍ଞା ମାନେ? ସେ ହନ୍ ହନ୍ ହେଇଯାଇଛେ ଗୁଟେ ବରଗଡ଼ ନ କି ନି? ଲାଟ୍ରିନ୍ ସଫା କରୁଛେ, ମୁଇଁ ଚାକିରି କରୁଛେ ବୁଝି। ଯା ଭାଷା ଦୁର୍ବଳ, ସେ ନିଶ୍ଚୟ। ହେଟା ଜାନବାର କଥା। ହଁ। ତୁଇ ଯେନ୍ ହେ ନାଚିଟା ନାଚିଲୁ, ଇହାଦେ ଯେନ୍ ଇନ୍ତା ଇନ୍ତା ଯେନ୍ କଲୁ, ହେଟା ଅଭ୍ୟାସ କରୁଛୁ କେଁ ଖନେ? ହେଟା ବହୁତ ଅଭ୍ୟାସ ହେଇଛେ ରେ, ହେଟା। ହେନ୍ତା କଥା ଯଦି ମୁଇଁ କହେମି କି ନି, ପାଗଲ ହେଇକିରି ଭଟକି ପଲାବ ଇନୁ। ଆର୍ ମତେ ସେଟା ରିସମି ବେଶୀ। ହେଁ? ହଉ, ହଉ, ର ଦେଖମା। କାଁ କାଁ ଗୀତ। ଆରେ, ଯେନ୍କେ ଗଲେ, ଯେନ୍କେ ଗଲେ, କହଲୋ ସଜନୀ ମୋ ପ୍ରାଣ ମିତନୀ ଖାଲି। ହେଟା ଆଜ୍ଞା, ଦେଖୁନ୍ ତ, ମୋର୍ କଣ କରୁଛନ୍ ଯେ? ହେ ଗୀତର ମୁଇଁ ସମାଲୋଚନା କରମି। ଆଜ୍ଞା, ମୋର୍ ପେଟ୍ ଯଦି ଚେଉଛେ, କୃଷ୍ଣକେ ରାଧା ବହୁତ ଭଲ ପାଉଛେ। 4 ଦିନର ଲାଗି ମାନେ ଗୋପପୁର ନୁ ମଥୁରାକେ ପଲେଇ ଯାଇଛନ୍। ରାଧା ଲଲିତାକେ କହୁଛେ, ବୋଲେ, ଶୁଣ ତ ଲୋ ସଖୀ, ମୋର୍ ପେଟ୍ ଦୁଖାର କଥା ବଲବାକେ କହଲୋ ସଜନୀ ବଲବା। ଇ ଉପରେ ହନ୍ ହନ୍ କେନ୍ତି ଗାହକ ସାରେ ହେଇ। କହନ୍ ତ ଟିକେ ସମାଲୋଚନା କର। ବୁଝିଲୁ କି ନି? ମୋର୍ ଯଦି ପେଟ୍ ଚେଉଛେ, ତମକୁ କହ ବଲମି। ତ ବାବୁରେ! ରାଧାର ମନେ ଯଦି ଦୁଃଖ ଥିଲା, ଲଲିତାକେ କହ ବଲବା କି ଶୁଣ ତ ଲୋ ସଖୀ, 4 ଦିନ ଲାଗି ପଲେଇ ଗଲେ କଳା କାହ୍ନୁ, ନାଇଁ। ଆର୍ 4 ଯୁଗ ତକ୍ ନା ଆଇଲେ ବଲବା। ଶୁନ ତ। ତାପରେ ମୁରୁଖ ଗୀତ ଲେଖିଛି। ଆଜ୍ଞା, ଶୁନୁନ୍ ଗୁଟେ କଥା। ଇ ଉପରେ ପରେ ଯେନ୍ ଗୀତ ଗାସନ୍, କେନ୍ସି କ୍ୟାସେଟ ତୁମର ନାଇଁ ଥାଏ। ହଁ, କାଁ ଭଜନଟେ କହୁଥିଲେ ବୋ, ସେଟା କାଲିଆ। କପିରାଇଟ ଗୀତ, କପିରାଇଟ ଗୀତ। କାଁ ଗୀତ କି ସେ କାଁ? ଛାଡ଼ି ଆସ। କାଲିଆ। ଇଟାକର ସାଙ୍ଗେ କରମସାନି ନାଚବୁ ଯାର, ଭଏରି ମାଜି ବିହା ବୁତା। ତୁନ୍ ଆନ ବୋଇଲେ ନୁନ୍ ଆନୁ ଜନି ଉପରେ। ଆର ତ, ଏ, ଭଲ କରି ଟିକେ ତୁନ୍ ସାଙ୍ଗେ କାଁ ବୋଇଲ, ଗୋଡ଼ ରଖିଦେମି କାଁ ବୋଇଲେ, ତୁଇ ମାଜିକେ ରଖବୁ। ଆରେ କରମସାନି ଗୀତ ମାନେ କାଣା? ଲୋକମାନେ ତମକୁ କ୍ଲାସ ଜିନିଷଟା କାଣା? ରହିଯା, ମତେ କହିଦେ। ତୁଇ ମୁଇଁ କହଲା ନା କହବୁ। ଇଟା କେନ୍ତା ଝଲକ ଦଉଛେ ଖାଲି ଦେଖ। ହଁ। ମହାଶୟ କାଣା କହେବେ ଆଜ୍ଞା? ହଁ, ଗ୍ୟାମା ଆଜ୍ଞା। ଆମର ଡିଷ୍ଟର୍ବ ନା କରୁ, ବସୁନ୍ ଖାଲି, କଲେ କଲେ ଦେଖବେ ଖାଲି। କେନ୍ତା ହେଟା କୁରକୁଟି କରୁଛେଁ ଯେ ଦେଖୁନ୍। ଆଜ୍ଞା, ପହେଲା ଆମର ଗୁରୁ ପାର୍ଟି ଯେନ୍ତା କି ରେମ୍ତା, ହଁ। ରେମ୍ତାର ଗାହକ ବୋଇଲେ ସରିଗଲା କଥା। ହଁ। ସେ ଗୁଟେ କନ୍ନଡ଼ା ରାଗଟେ ଗାଇଥିଲେ। ରାଗ ଗାଇଥିଲେ। ଆରେ ତୁଇ ହେଟା ନୁ ଜହ ଭଲ ଗାଇବୁ ଯେ ତୁଇ କନ୍ନଡ଼ା ରାଗ ଗାଉଛୁ ଭଟକା ପାର୍ଟି। ସେଟା ରସଗୁଲ୍ଲା କି ନାଇଁ ଯିବା କି କନ୍ନଡ଼ା କି ନାଇଁ ଯିବା? ସେ ଫେର୍ କନ୍ନଡ଼ ଗାଉଛେ, ହରେ ରେମ୍ତା ବୋଇଲେ ତ କନ୍ନଡ଼ ଗାଇଲେ ନ। ହେଁ? ତୁଇ ହରେ ମୀନା, ଇ ଯାଉଛେ ଫେର୍ ମୁଇଁ ଗାମି କନ୍ନଡ଼। ହଁ। ତ ବାବୁରେ! ହଁ। ଗୁରୁଙ୍କ ନିର୍ଦ୍ଦେଶରେ ଗୁରୁଙ୍କର ଦେଇଥିବା ଗୁଟେ ଗୀତ ବାବୁ ବହୁତ ଭାଇରାଲ ଚାଲିଥିଲା। ସବୁଦିନ ଚାଲବା। ଚାଲବା। ଗାଇ ଜାନଲେ ଗୀତ ସୁନ୍ଦର ବିଲା। ହଁ। ଆର୍ ଆମେ ଲାଲ ମନ୍ଦାର ଗାଇଲେ ହେବା କାଁ ବୋଇଲେ ତୁମର ଦୂରେ ହେଲେ ତ ଗାଇବ ତୁମେ। ତମର ଟୁଣେ ସେ ଲାଲ ମନ୍ଦାରଟା ହେଲେ ତ ତୁମେ ଗାଇବ ସେଟା। ହଁ? ହଁ, ସେ ନାକ ନାଇଁ ଆଜ୍ଞା। ଓହୋ ଲୋ ସଜନୀ। ଏଟା ସେ ଦୁର୍ପାତ୍ର ଆକ୍ସନ। କହ ଲୋ ସଜନୀ, ମୋ ପ୍ରାଣ ଇ ବୁଆ। ଦୁର୍ବାଦଲ ହନ୍ ହନ୍ କେନ୍ତେ ହେଇଯାଇଛେ ବିଚରା। ତୁଇ ଭଡକା ଠକା ଗାଁ ବି କରିଛେ ବଢ଼ିଆ। ଖୋଲା ଦିଲ ସେ ଗାଇବ କି ନି? କହ ଲୋ ସଜନୀ ଗାଇବ କି ନି? ଇ କେନ୍ତା କରସି ଯେ? କହ ଲୋ, ଏନ୍ତା ଗାଇବା ସେ ନାଖେ। ତ ଛାଡ଼ିଆ, ଇଟାକ କହବୁ ଯା କହି ହବୁ, ତା ସବୁ ନ ହିନସ୍ତା ହଉଛ। ତ ରାଗ ଅଛି କଲ୍ୟାଣହାରୀ। ବେଶ। ଗୀତ ଅନେକ ଥର ଶୁନିଛନ୍ ବି ଆଜ୍ଞା ମାନେ। ହଁ, 10 ଥର ବି ଶୁନବେ। ତ ଗୀତକେ ଆମେ ବର୍ଣ୍ଣନା ଟିକେ ଆଲୋଚନା କରୁଛୁ, ଦି ଧାଡ଼ି ଲାଗିଥିବା। ତ ବାବୁରେ। ହଁ। ସୁନ୍ଦର। ହଁ, ହଁ। ଆରେ କର୍ମା ନାଚି ଆଇବୁ, କର୍ମା ବାଗି ଯଦି ପ୍ରଦର୍ଶନ ନା କରବୁ ବୋଲେ, ହଁ, ହଁ। ଲୋକ ଡର କରୁଛେ ବୋଲି ଅଟୋମେଟିକ କହେବେ। କହେବେ ନା। ବୁଝଲୁ ତ? ତୁଇ କହଲୋ ସଜନୀ ଗାଇବୁ, ଆର୍ ସେଟାକେ କହଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବ ଜୀବନ, ଚାରି ଦିନ କଣ୍ଟ ଦେଇ ଚାଲିଗଲେ। ହଁ। ସଜନୀ ରେ। ଏ ପୁତା ବୋଇଲୁ ବାସି। ଏ ଛିନା ହେଲା ବୃନ୍ଦାବନ। ନାଗୋ ମାମୁ, ଇଆଡ଼େ ଆଇଥିଲେ ଭାଇ ଦେଖଲ କାଁ ମୀନା ଘରେ ନା ବୋଲୁ। ଇ ହେନ୍ତା ପ୍ରକାରର କଳାକାର। ହରେ ତମେ ଯେନ୍ ଏରିଆର ବାଉରି, ମୁଇଁ ହେ ଏରିଆର ବଝା। ବଝାର ଭାବଲେ ଯଦି ବାଉରି ପଡ଼ି। ଆରେ ନ। ଯେହେତୁ ମାଙ୍କର ଦରବାର ଉପରେ ଅଛୁ ବାବୁ। ମାଙ୍କର ଉପରେ ଆଧାରିତ ନୂଆ ଗୀତ ମାନେ ଲାଗିଥିବାର କଥା ରେ ପିଲା। ଆଚ୍ଛା, ଆଚ୍ଛା। ବୁଝଲୁ କି ନି? ହଁ। ଲାଗିଥିବାର କଥା। ହଁ। ମନ ଧର ମମତାର ସାତ ସାଗର ଝରି ଯାଏ ଟୋପା ଟୋପା ଅମୃତ ଧାର। ଯାର ପାଦେ ମଥା ପାଦେ ଏ ସାରା ଦୁନିଆ ମା, ଆମ ମା, ସେ ମା, ଆମ ମା। ହୋ, ଲା ଲା ଲା। ହୋ, ଲା ଲା ଲା। ମା, ଆମ ମା, ସିଏ ମା, ଆମ ମା। ଖାଲି ହିଟ୍ କରା। ହଁ? ଆରେ ନୂଆ ନୂଆ ଜାଗାକେ ଯାଉଛ। ନୂଆ ନୂଆ ଗୀତ ଦେବୁ କି ନି? ଆର୍ ଯେବେ ଦେଖୁ, ଆହାରେ ଚରାଇ, ଆର୍ ତୋର ଦ୍ୱାରା ନାମକେ ନାଇଁ ପାରେ, ଯେବେ ଦେଖୁ ହେ ଗୁଟେ ଗୀତ ମିନକେତନ ବଟି। ନୂଆ ନୂଆ ଜାଗା ଯାଉଛ। ଗୀତ ଭାଇ, ତୁଇ ତ ହିଟ୍ ନା ହୋ, ମୁଇଁ ତ ତୋର ଜାଗା ଦେମି କହବାର୍ ଲାଗି। ନା, ମୁଇଁ ଖାଲି ହିଟ୍ ହେଇଯାଉଛେ। ଟେନସନ ନାହିଁ। ନୂଆ ନୂଆ ଜାଗା ଯାଉଛ ମାନେ ନୂଆ ନୂଆ ଗୀତ ମାନେ ଦିଅ। ହଁ। ମନ ଧର ମମତାର ସାତ ସାଗର, ଝରି ଯାଏ ଟୋପା ଟୋପା ଅମୃତ ଧାର। ଯାର ପାଦେ ମଥା ପାଦେ ଏ ସାରା ଦୁନିଆ। ମା, ଆମ ମା, ଆମ ମା, ଆମ ମା, ମା, ଆମ ମା, ସିଏ ମା, ଆମ ମା, ମା, ଆମ ମା, ଆମ ମା, ଆମ ମା। ଆରେ ଯାଅ ଦେଖ। ବାବୁରେ, ଦେବା ଟିକେ ତାର ଝଲକ। ହଁ, ହଁ। ଆରେ ତୋର ବାହା ତୋର ତୋର ବସୁଛେ। ମା ଗୋ। ଆରେ ତୋର ବାହା ତୋର ତୋର ବସୁଛେ। ଗାଉଛେ ତୋର ନାଁ। ଆଚ୍ଛା। ଜୁହାର ଗୋ ମା। କରମ ସାନି ମା। ଜୁହାର ଗୋ ମା କରମ ସାନି ମା। କେନ୍ତା ଅଛେ? କେନ୍ତା ଅଛେ? ଆରେ ତୋର ପାହା ତଲେ ଶରଣ ପଡୁଛେ। ଶରଣ ପଡୁଛେ। ଇଟଲି, ଇଟଲି, ଇଟଲି। ଆରେ ଚୁପ୍। ହଁ, ହଁ। ଜୁହାର ଗୋ ମା। କରମ ସାନି ମା। ଆରେ ଜୁହାର ଗୋ ମା କରମ ସାନି ମା। ମା ଗୋ। ଶୁନ ତ। ଆରେ ଚନ୍ଦ୍ରିଆ, ହେମସାଗର, ଅଶୋକ ଆର୍ ଲିଟି ବୋଇଲେ ପାର୍ଟି ମାନେ ଅଧା ଦୂର ପଲାସନ୍। ଆରେ ଯାଇ ଯିବା ବୁଢ଼ୀ ଯିବ କିନି। ହି, ହି କଲେ କେତେ ସାଇଡ୍ ଦେବ ରେ? ଆର୍ ବୋଲେରୋ ଯଦି ପିପି ପିନେ ଲାଗି ଲୋକ ଅଧା ଦୂର କେରେ। ଆରେ। ଯୁଡ଼େ ବାଲୁ ଛୁଆ ଆନିକରି ତମର ଆଗରେ ନୁ ଝପେଇ ନେଇଯାଉନ୍। ହଁ। ବୁଝିଲ କି ନି? ଗୁବରାଗର କୁରନ ଦିଆ ଦାନ୍ତ ନାଇଁ ଭାଙ୍ଗେ। ଆରେ ଜୁହାର ଗୋ ମା କରମ ସାନି ମା।